ါတယ်ဘာမှမပြောတာလည်းပို့ရနားကြီးတော့ပေါ့ဗျာဆိုတော့ဒီတော့တော့မတော့မလုပ်ခံစားရလဲလို့ interview နာတဲ့လုပ်ခံလို့မှမကနာတော့တော့မယ်ဒါကြည့်တော့ဟုတ်လားဘာပြောအားပေးအောင်အဲအဲ့တော့ဆိုရင်တော့တို့ပြောခွင့်ရှိမှဆိုဘာပြောချင်းလဲအာတော့မရှိရဲဆိုခွင့်ရရှိရဲလူရေးချင်းရှိရဲလူတွေကိုအရင်ဆုံးထည့်ပြီးတော့ဆုံးထားတင်တယ်လို့ကျေးဇူးပါတယ်ไอ้เจ้ามาบ่รู้คันซ่าแล้วไอ้เจ้ามาจ้องมาแล้วบ่รู้คันซ่าแล้วเออโน่นี่ทับไปแล้วครับเอาไอ้เหมียวมาเนี่ยเปล่าไม่ชื่อมาตัวบ่าเปล่ากินเลยไม่ดีเหมียวมาเลยเย็นๆเสร็จแล้วซื้อมาซะบ่โหจ้องมาบ่รู้คันซ่าแล้วไอ้เจ้ามาရင်နဲ့မှမလို့ခံစားရလဲမအင်တာဗျူးနေတာတကယ်လို့ပြောမှုရှိမှန်းလို့ဘယ်လိုပြောမလဲတကယ်သူတို့ကြည့်ရတယ်မောပါတယ်နောက်နောက်နေ့တွေမှာရောနိုင်မယ်လို့သင်လားနိုင်လားအားပြမှာတော့ယူဇာကလည်းအခုကဘာဘလောက်ဝင်ရတာလဲဆိုတော့အဲ့ဒါကိုဘယ်လိုမျှော်လင့်ချက်ရှိလဲ